لازم يكون الفردي، يعني إذا الفرد تبعك ܠܐ ܝܕܥܚ ܟܡܐ ܦܪ̈ܨܘܦܐ ܝܢܐ ܟܦܝܫܐ ܠܐܟܐ، ܒܣ ܚܕܝ ܠܗ ܡܒܝܘܢܐ ܫܘܠܐ ܕܐܡܝ̈ܐ ܝܠܗ، ܘܓܒܪ ܕܗܘܝܐ ܩܘܪܒܐ ܕ1000 ܦܪ̈ܨܘܦܐ ܕܟܦܝܫܐ ܝܢܐ ܠܐܟܐ، ܡܚܙܘܝܐ ܗܝܪܬܝܗܝ ܘܡܚܙܘܝܐ ܣܢܕܬܝܗܝ ܩܐ ܒܢܝ̈ ܥܡܢ ܓܘ ܐܩܠܝܡܐ ܕܚܒܘܪ. ܐܝܟ ܕܒܚܙܝܐ ܝܘܚ ܒܢܝ̈ ܥܡܢ ܒܨܪܚܐ ܝܢܐ ܘܒܐܡܪܐ demand for action ܒܠܫܢܐ ܐܢܓܠܝܣܝܐ. ܐܝܢ ܕܝܠܗ ܒܛܠܒܐ ܝܘܚ ܩܐ ܕܥܒܕܝ ܚܕ ܡܢܕܝ ܐܕܝܐ. ܘܐܚܢܢ ܪܒܐ ܝܘܚ، ܘܐܚܢܢ ܚܝܠܢ̈ܐ ܝܘܚ، ܫܡܘܛܘܢ ܠܪܗܝܒ̈ܐ ܗܕܝܐ. ܘܐܗܐ ܟܬܝܒܬܐ ܝܠܗ ܠܐܟܐ Safe Haven Now، ܝܥܢܝ ܚܕ ܐܬܪܐ ܚܐܪܐ ܗܕܝܐ، ܝܢ ܚܕ ܦܪܕܝܣܐ ܫܝܢܝܬܐ ܗܕܝܐ. ܒܣܘܟܠܐ ܕܚܕ ܐܘܚܕܢܐ ܚܐܪܐ ܩܐ ܐܘܡܬܢ ܐܬܘܪܝܬܐ. Kära åhörare. Varmt välkomna till dagens demonstration. Mitt namn är Ninos Özmen. ܐܝܐ ܝܩܝܪܐ ܝܠܗ، ܫܡܝ ܢܝܢܘܣ ܐܘܙܡܢ، ܘܗܘ ܝܠܗ ܡܪܚܛܢܐ ܕܚܘܪܙܐ ܕܐܗܐ ܝܘܡܐ. Fader Elias. Vi har Kasha Daniel. Vi har Ilhan Debasso från Socialdemokraterna. Jerry Hansson, Vänsterpartiet. Stefan Attefall, Kristdemokraterna. Vi har även med oss Michael Mammo från Assyriska Babylonföreningen. Och jag hoppas att vi alla kan få en trevlig eftermiddag här idag. Det är med sänkta huvuden och brustna hjärtan vi nu står här på samma plats som vi stod för ungefär 6 månader sedan. Sist vi stod här varnade vi er för detta. Och ni lyssnade inte. ܕܐܢܝ ܦܪ̈ܨܘܦܐ ܕܒܬ ܗܡܙܡܝ ܐܕܝܘܡ، ܬܪܝ ܩܫܝܫ̈ܐ ܝܩܝܪ̈ܐ، ܘܕܚܕܟܡܐ ܦܘܠܝܛܝܩܝ̈ܐ ܕܐܗܐ ܡܕܝܢܬܐ، ܘܪܒܝ ܡܝܟܐܝܠ ܡܡܘ. ܘܡܕܟܘܪܐ ܝܠܗ ܐܗܐ ܝܩܝܪܐ ܩܕ ܟܠܝܚ ܗܘܐ ܠܐܟܐ ܡܢ ܩܕܡ ܚܕܟܡܐ ܝܪ̈ܚܐ ܒܘܬ ܕܐܢܝ ܩܛܠ̈ܐ ܘܪܕܘܦܝܐ ܕܗܘܝܢܐ ܒܘܬ ܥܡܢ ܐܬܘܪܝܐ ܘܕܪܩܘܒܠ ܪܗܝܒܝ̈ܐ. Ropade vi efter de mördades själar som oskyldigt fått sätta livet till. ܘܨܪܚ ܠܢ ܒܘܬ ܕܐܢܝ ܩܘܡܝܬ̈ܐ ܕܒܪܐ ܝܢܐ، ܕܐܢܝ ܦܪ̈ܡܐ ܕܒܪܐ ܝܢܐ ܠܐܢܝ ܥܡܢ. ܐܫܬܐ ܝܪ̈ܚܐ ܥܒܝܪܐ ܝܢܐ ܘܗܝܟ ܡܢܕܝ ܠܐ ܝܠܗ ܒܪܝܐ. ܐܫܬܐ ܝܪ̈ܚܐ ܥܒܝܪܐ ܘܗܠ ܐܚܢܢ ܒܣܦܪܚ ܠܥܘܕܪܢܐ. Hela Nineveslätten i Irak är tömd på sin urbefolkning. ܐܫܬܐ ܝܪ̈ܚܐ ܥܒܝܪܐ ܘܟܠܗ ܕܫܬܐ ܕܢܝܢܘܐ ܦܝܫܬܐ ܝܠܗ ܡܣܘܦܩܬܐ Regionen i Syrien tömd på sin ursprungsbefolkning. ܘܗܕܝܐ ܐܩܠܝܡܐ ܕܚܒܘܪ ܦܝܫܐ ܝܠܗ ܣܘܦܩܐ ܒܥܡܐ ܐܬܘܪܝܐ ܡܢ ܥܡܐ ܐܬܘܪܝܐ. ܦܪܬ ܘܕܩܠܬ ܣܡܩܢܐ ܡܢ ܕܡܐ ܕܫܢ̈ܐ ܦܪ̈ܝܡܐ ܒܐܝܕܐ ܕܪܗܝܒܝܐ. Efter Förintelsen 1945 sa vi aldrig mer. ܡܢ ܩܛܠܐ ܥܡܐ ܕ1915 ܐܡܝܪܢ ܒܣܐ. ܘܡܢ ܩܛܠܐ ܕ1945 ܐܡܝܪܢ ܒܣܐ. ܐܝܢܐ ܐܕܝܘܡ ܐܝܬ ܩܛܠܐ ܥܡܐ ܩܡ ܥܝܢܢ ܘܐܚܢܢ ܟܠܝܐ ܦܪܘܓܐ. ܐܢܐ ܪܗܝܒܝܐ ܩܛܘܠܐ ܒܩܛܠܐ ܝܢܐ ܝܠܕ̈ܐ ܙܥܘܪ̈ܐ ܒܟܬܬ̈ܐ. Hur kan det komma sig att vi som står här kan acceptera att dessa kvinnor säljs som sexslavar? Hur kan vi acceptera att barn får växa upp och uppfostras till extremism av personer som inte är deras riktiga föräldrar? Hur kan vi acceptera att ingenting görs? ܕܐܟܝ ܒܬ ܩܒܠܚ ܩܕ ܒܟܬܬ̈ܐ ܦܝܫܝ ܡܙܘܒܢܐ؟ ܘܕܐܟܝ ܝܠܕ̈ܐ ܙܥܘܪ̈ܐ ܒܬ ܦܝܫܝ ܫܩܝܠܐ ܘܡܘܩܡܐ ܒܪܗܝܒܝܐ؟ ܐܚܢܢ ܠܐ ܫܬܩܚ، ܒܘܬ ܗܕܟ ܟܠܝܚ ܠܐܟܐ ܩܕ ܡܫܡܥܚ ܩܠܢ ܩܐ ܬܒܝܠ. Om barns rättigheter. Jag nämnde FN:s barnkonvention. FN:s barnkonvention. ܘܐܝܬܠܢ ܙܕܩ̈ܐ ܠܦܘܬ. Ja, var är FN? ܐܡܘ̈ܬܐ ܡܚܝܕ̈ܐ، ܐܝܟܐ ܝܢܐ ܐܡܘ̈ܬܐ ܡܚܝܕ̈ܐ؟ Första talaren på tur är fader Khoury. Välkommen upp. En varm applåd. ܐܕܝܐ ܚܕ ܩܫܝܫܐ ܝܩܝܪܐ ܒܬ ܗܡܙܡ. أيها الحضور الكرام، سأبدأ كلمتي اليوم برسم علامة الصليب المقدس التي هي علامة افتخارنا وخلاصنا. ܗܡܙܘܡܐ ܝܠܗ ܒܠܫܢܐ ܥܪܒܝܐ. ܒܐܡܪܐ ܝܠܗ ܒܬ ܡܫܪܢ ܗܡܙܡܬܝ ܒܪܘܫܡܐ ܕܨܠܝܒܐ ܗܘ ܕܝܠܗ ܐܝܩܪܐ ܟܣܠܢ، ܘܒܬ ܐܡܪܢ ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܐܡܝܢ. أيها الجمهور الكريم، إننا نحن المؤمنين بالرب يسوع نعيش حكمة وفلسفة لا يفهمها غيرنا. فنحن نفتخر بصليب ربنا، وهو رمز قوتنا وانتصارنا. تلك الخشبة التي كانت رمزا للعار أصبحت بدم المسيح مخلصنا علامة فخر لنا. ففلسفتنا هي أن بالضعف تكمن قوتنا، وبالصليب يعظم انتصارنا. وهذا ما لم ولن يفهمه العالم إلا من أعطي أن يؤمن بإلهنا الحي معطي الحياة. فلذلك قال لنا الرب يسوع: لا تخافوا ممن يقتل الجسد وليس له سلطان على الروح، بل بالأحرى خافوا جدا ممن يستطيع أن يلقي نفوسكم وأجسادكم في نار جهنم. فبالصليب نحن سنحارب أعداء الله وأعداء الإنسانية بذات المحبة التي تجسدت على خشبة الصليب الحي، وبدمائنا سنشهد للرب يسوع لننال أكاليل المجد والحياة الأبدية. أيها الحضور الكرام. Vill passa på i samma veva att få några ord utav våran fader Daniel. En varm applåd till honom. ܐܕܝܐ ܩܫܝܫܐ ܕܢܝܐܝܠ ܒܬ ܗܡܙܡ. ܫܠܡܐ ܥܠܘܟܘܢ، ܝܣܩܐ ܦܪܘܬܐ ܦܘ ܐܣܝܪܣܟܐ. ܡܢ ܒܬܪ ܕܐܗܐ ܗܡܙܡܬܐ ܕܐܚܘܢܝ ܩܫܝܫܐ ܐܠܝܣ، ܗܝ ܕܥܒܝܕܐ ܠܗ ܒܠܫܢܐ ܥܪܒܝܐ، ܘܕܓܘܗ ܡܘܕܥ ܠܗ ܪܒܐ ܡܢܕܝܢ̈ܐ ܕܠܙܡ ܐܢܫܐ ܝܕܥ ܠܗ. ܠܐ ܒܥܝܢ ܡܪܝܟܢ ܗܡܙܡܬܝ، ܐܚܟܝ ܒܥܝܢ ܒܕܐܗܐ ܠܫܢܐ ܣܘܪܝܝܐ ܕܝܠܗ ܚܕ ܠܫܢܐ ܡܫܘܬܦܐ ܩܐ ܣܗܡܐ ܙܘܕܐ ܡܢ ܥܡܪ̈ܢܐ ܕܡܕܢܚܐ ܡܨܥܝܐ، ܩܕ ܐܘܦ ܐܢܐ ܡܡܛܢ ܐܗܐ ܬܚܡܢܬܢ ܩܐ ܟܠ ܕܐܢܝ ܕܐܝܬ ܠܗܘܢ ܦܝܫܐ ܗܠܐ ܚܕ ܢܛܦܬܐ ܡܢ ܐܢܫܘܬܐ ܓܘܝܗܝ. ܐܢ ܗܘܝ ܓܘܪ̈ܢܐ ܕܐܗܐ ܥܠܡܐ ܘܕܐܬܪ̈ܘܬܐ ܘܕܚܘܟܡܐ، ܝܢ ܙܐ ܗܘܝ ܐܢܫ̈ܐ ܕܐܝܬ ܠܗܘܢ ܟܘܫܪܐ ܘܐܝܬ ܠܗܘܢ ܡܨܝܬܐ ܓܘ ܡܫܛܚܐ ܕܐܢܫܘܬܐ ܘܕܫܘܬܦܘܝܬ̈ܐ ܕܒܪܢܫܘܬܐ ܓܘ ܕܐܗܐ ܕܘܢܝܐ. ܗܠܒܬ ܩܡ ܚܕܟܡܐ ܝܘܡܢ̈ܐ ܝܘܢ ܗܘܐ ܓܘ ܐܘܪܡܝ ܘܬܡܐ ܗܡܙܘܡܐ ܗܘܐ ܡܚܙܘܝܐ ܗܘܐ ܩܬܝ ܐܢ ܓܘܢܚ̈ܐ ܕܝܢܐ ܗܘܝܐ ܥܕܢܐ ܕܦܠܫܐ ܩܕܡܝܐ ܕܦܝܫܐ ܝܠܗ ܩܪܝܐ ܣܝܦܘ، ܐܢ ܓܘܢܚ̈ܐ ܕܝܢܐ ܗܘܝܐ ܓܘ ܬܘܪܟܝܐ ܘܬܡܐ ܓܘ ܕܐܢ ܦܢܝܬ̈ܐ ܕܐܘܪܡܝ ܘܕܣܠܡܣ، ܘܡܘܚܙܐ ܠܗܘܢ ܩܬܝ ܙܐ ܩܒܪܐ ܕܡܢܚܐ ܩܕܝܫܘܬܗ ܡܪܝ ܒܢܝܡܝܢ ܫܡܥܘܢ ܦܛܪܝܪܟܐ ܕܥܕܬܐ ܕܡܕܢܚܐ، ܕܗܘ ܙܐ ܝܗܘܐ ܚܕ ܡܢ ܕܐܢ ܓܘܢܚ̈ܐ ܕܐܗܐ ܒܝܫܘܬܐ ܕܫܘܪܝܬܐ ܝܗܘܐ ܡܢ ܪܒܐ ܫܢ̈ܐ، ܐܝܢܐ ܕܝܠܗ ܥܠܬܐ ܕܦܫܡܬܐ ܗܠ ܐܕܝܘܡ ܝܘܡܐ ܒܪܚܫܐ ܝܠܗ ܩܕܡܐ. ܚܫܝܒܚ ܗܘܐ ܐܝܡܢ ܕܩܪܚ ܗܘܐ ܟܬܒ̈ܐ ܥܬܝܩ̈ܐ ܒܘܬ ܩܛܠܐ ܕܝܗܘܐ ܗܘܝܐ، ܒܘܬ ܦܪܡܐ ܕܝܗܘܐ ܗܘܝܐ ܒܥܕܢܐ ܕܡܘܓܘܠܝ̈ܐ، ܒܥܕܢܐ ܕܬܬܪ̈ܝܐ، ܚܫܝܒܚ ܗܘܐ ܩܕ ܐܕܝܘܡ ܝܘܡܐ ܓܘ ܕܐܗܐ ܕܪܐ ܕܓܘ ܒܪܢܫܘܬܐ ܥܒܝܕܬܐ ܝܠܗ ܪܒܐ ܦܣܘܥܝܬ̈ܐ ܓܘ ܫܒܝܠܐ ܕܦܪܡܝܬܐ، ܓܘ ܫܒܝܠܐ ܕܝܕܥܬܐ، ܓܘ ܫܒܝܠܐ ܕܥܠܡܐ. ܚܫܝܒܚ ܗܘܐ ܩܕ ܢܡܘܡܟܢ ܝܗܘܐ ܐܚܪܢܐ ܡܢܕܪܫ ܗܕܟܐ ܓܘܢܚ̈ܐ ܦܝܫܝ ܚܕܐ ܓܗܐ ܐܚܪܬܐ ܬܢܝܐ. ܐܝܢܐ ܦܫܡܐ ܝܘܚ، ܒܟܠܝܐ ܝܘܚ ܟܕ ܐܚܢܢ ܪܒܐ ܡܥܘܓܒܐ ܕܒܚܙܝܐ ܝܘܚ ܩܡ ܥܝܢܐ ܕܟܠܗ ܒܪܢܫܘܬܐ، ܩܡ ܥܝܢܐ ܕܟܠܗ ܚܝܠܘ̈ܬܐ ܕܐܗܐ ܕܘܢܝܐ، ܟܕ ܐܝܬܠܢ ܐܢ ܡܠܘܐܐ ܕܝܘܕܥܐ ܕܡܡܛܘܝܐ ܝܢܐ ܝܘܡܐ ܒܝܘܡܐ ܘܒܣܥܬ ܒܣܥܬ ܐܢ ܓܘܢܚ̈ܐ ܕܝܢܐ ܒܗܘܝܐ. ܘܐܝܟ ܕܐܡܝܪܗ ܐܚܘܢܝ ܩܫܐ ܐܠܝܣ، ܠܐ ܝܘܚ ܒܚܙܝܐ ܗܝܟ ܚܕ ܡܢ ܕܐܢ ܚܝܠܐ ܓܘܪܐ ܕܐܗܐ ܕܘܢܝܐ ܕܐܝܬܠܗܘܢ ܟܠ ܐܢ ܡܨܝܬ̈ܐ ܥܒܕܐ ܝܢܐ ܚܕ ܡܢܕܝ. ܐܚܟܝ ܗܘ ܡܢܕܝ ܕܝܢܐ ܥܒܕܐ ܦܪܣܘܢܐ ܚܒܪܐ ܕܐܗܐ ܡܢܕܝ. ܘܚܕܟܡܐ ܡܢܝܗܝ ܙܐ ܒܪܒܐ ܒܣܝܡܘܬܐ ܗܡܙܘܡܐ ܝܢܐ ܒܣܘ. ܐܝܟ ܬܢܝܬ ܗܝܟ ܡܢܕܝ ܠܐ ܝܠܗ ܗܘܝܐ. ܐܝܟ ܬܢܝܬ ܠܐ ܝܠܗ ܒܪܢܫܘܬܐ ܦܝܫܐ ܦܪܡܬܐ. ܐܝܟ ܬܢܝܬ ܠܐ ܝܢܐ ܝܠ̈ܐ ܙܥܘܪ̈ܐ ܦܝܫܐ ܩܛܝܠܐ ܒܒܪܒܪܝܘܬܐ. ܐܝܢܐ ܡܘܕܝ ܦܝܕܐ ܐܝܬܠܗ ܕܗܡܙܡܚ؟ ܐܚܢܢ ܐܝܬܠܢ ܐܝܟ ܕܐܡܝܪܗ ܪܒܝ ܩܫܐ، ܐܚܟܝ ܩܕ ܡܪܡܚ ܐܝܕܢ ܟܣ ܒܒܢ ܫܡܝܢܐ، ܛܠܒܚ ܡܢܗ ܩܕ ܗܘ ܐܚܟܝ ممكن ܫܒܩ ܪܫܝ، ܫܒܩ ܢܝܬܐ ܘܬܪܬܐ، ضمير ܕܒܪܢܫܘܬܐ ܪܥܫ. ܡܣܒܒ ܕܘܙܘܬܐ ܬܪܬܐ ܕܪܒܐ ܡܢ ܓܘܪ̈ܢܐ ܕܐܗܐ ܥܠܡܐ ܡܝܬܐ ܝܠܗ. ܘܐܝܡܢ ܬܪܬܐ ܡܝܬܐ ܝܢ ضمير ܡܐܬ، ܪܒܐ ܙܚܡܬ ܝܠܗ ܩܕ ܒܪܢܫܐ ܦܪܡܐ ܘܪܥܫ ܘܪܓܫ ܒܕܐܢܝ ܓܘܢܚ̈ܐ ܕܝܢܐ ܗܘܝܐ ܩܐ ܐܚܘܢܗ ܒܪܢܫܐ. ܐܚܢܢ ܩܐ ܟܠ ܚܕ ܐܢܫܐ ܡܢ ܟܠ ܐܬܪܐ، ܡܢ ܟܠ ܡܠܬ، ܡܢ ܟܠ ܫܒܛܐ، ܡܢ ܟܠ ܐܘܡܬܐ، ܡܢ ܟܠ ܬܘܕܝܬܐ ܕܝܠܗ، ܠܐ ܒܥܝܚ ܩܕ ܦܐܫ ܓܘܢܓܪܐ ܒܐܗܐ ܦܨܠܐ. ܣܒܒ ܐܗܐ ܓܘܢܚܐ ܝܠܗ ܕܪܩܘܒܠ ܕܐܢܫܘܬܐ ܓܢܗ. ܓܪܓ ܐܢܫܘܬܐ ܠܐ ܩܒܠܐ ܠܗ، ܓܪܓ ܐܢܫܘܬܐ ܠܐ ܫܬܩܐ ܥܠ ܗܕܟܐ ܡܢܕܝܢ̈ܐ. ܓܪܓ ܕܐܢܝ ܐܬܪ̈ܘܬܐ ܓܘܪ̈ܐ ܥܒܕܝ ܚܕ ܡܢܕܝ، ܡܟܠܝ ܐܗܐ ܡܢܕܝ. ܘܐܝܟ ܕܦܝܫܐ ܝܠܗ ܐܡܝܪܬܐ ܘܟܠܢ ܝܕܥܚ، ܠܐ ܥܒܪܐ ܓܘ ܗܘܢܐ ܕܒܪܢܫܐ ܩܕ ܐܢܝ ܒܪܒܪ̈ܝܐ ܕܐܗܐ ܕܪܐ ܗܘܝ ܓܘ ܚܕ ܝܘܡܐ ܓܘ ܚܕ ܠܝܠܐ، ܟܠܗ ܐܗܐ ܚܝܠܐ ܩܢܝܘ ܘܟܠܗ ܐܗܐ ܬܓܒܪܬܐ ܬܘܓܒܪܗ ܘܐܗܐ ܡܪܝܙܬܐ ܡܘܪܝܙܗ ܩܕ ܥܒܕܝ ܐܗܐ ܫܘܠܐ. ܠܐ ܥܒܪܐ ܓܘ ܗܘܢܐ ܕܗܝܟ ܚܕ ܒܪܢܫܐ ܦܫܝܛܐ ܙܐ. ܐܝܢܐ ܡܒܝܘܢܐ ܝܠܗ ܩܕ ܐܝܬܢ ܓܘ ܐܬܪ̈ܘܬܐ ܓܘܪ̈ܐ ܐܢܫ̈ܐ، ܛܟܣ̈ܐ، ܛܘܟܣ̈ܐ، ܫܘܬܐܣ̈ܐ، ܩܕ ܐܢܝ ܦܠܚܐ ܝܢܐ ܝܘܡܐ ܘܠܝܠܐ ܡܪܝܘܙܐ ܝܢܐ ܒܟܠ ܕܐܢ ܡܠܘܐܐ ܕܐܝܬܠܗܘܢ، ܒܟܠ ܕܐܢ ܡܨܝܬ̈ܐ ܕܐܝܬܠܗܘܢ، ܩܕ ܡܛܝ ܠܕܐܗܐ ܡܢܕܝ. ܐܗܐ ܡܢܕܝ ܦܝܫܐ ܝܠܗ ܡܘܪܝܙܐ. ܐܝܢܐ ܡܢܝ ܝܢܐ ܐܢܝ؟ ܪܒܐ ܦܝܫܐ ܝܠܗ ܗܘܡܙܡܬܐ، ܘܠܐ ܒܥܝܢ ܐܢܐ ܒܘܫ ܙܘܕܐ ܗܡܙܡܢ، ܐܝܢܐ ܒܕ ܝܕܥܚ ܠܗ. ܐܝܢܐ ܐܝܬܠܝ ܗܝܒܝ ܩܕ ܠܐ ܝܕܥܚ ܠܗ ܡܢ ܒܬܪ ܕܗܘܝܐ ܥܕܢܐ ܥܒܝܪܬܐ، ܐܝܟ ܕܗܘܝܬܐ ܝܠܗ ܗܡܫܐ. ܡܢ ܣܒܒ ܐܕܝܘܡ ܝܘܡܐ ܒܚܝܐ ܝܘܚ ܓܘ ܕܐܗܐ ܕܪܐ ܒܗܪܢܐ، ܕܪܐ ܕܓܘܗ ܡܠܘܐܐ ܕܝܘܕܥܐ ܡܕܘܥܐ ܝܢܐ دقيقة بدقيقة ܟܠ ܡܢܕܝ. ܐܝܬܠܢ ܗܝܒܝ ܩܕ ܪܫܐ، ܬܪܬܐ ܘضمير ܘܢܝܬܐ ܕܐܢܝ ܐܢܫ̈ܐ ܕܡܨܝ ܥܒܕܝ ܚܕ ܡܢܕܝ ܘܡܟܠܝ ܐܗܐ ܓܘܢܚܐ ܒܪܒܪܝܐ ܕܝܠܗ ܒܗܘܝܐ ܐܕܝܘܡ ܝܘܡܐ، ܕܗܘܐ ܠܗ ܕܫܘܪܐ ܠܗ ܓܘ ܥܝܪܩ ܡܢ ܚܕܟܡܐ ܫܢ̈ܐ، ܘܚܪܬܐ ܚܫ ܠܗ ܠܩܕܡܐ ܫܢܬܐ ܕܥܒܪܗ ܓܘ ܡܕܝܢܬܐ ܕܡܘܨܠ، ܡܕܝܢܬܐ ܬܫܥܝܬܢܝܬܐ ܕܡܫܝܚܝܘܬܐ ܕܓܘ ܐܬܪܐ ܕܒܝܬ ܢܗܪܝܢ، ܐܝ ܕܗܡܫܐ ܗܘܝܐ ܗܘܐ ܓܘܗ ܟܪܣܛܝܢ̈ܐ ܡܫܝܚܝ̈ܐ، ܗܝܟ ܠܐ ܝܗܘܐ ܩܛܝܥܬܐ ܡܫܝܚܝܘܬܐ ܡܢ ܓܘܗ، ܡܨܐ ܠܗܘܢ ܓܘ ܚܕ ܠܝܠܐ، ܒܕܐܢܝ ܡܠܘܐܐ ܕܐܕܝܘܡ ܝܘܡܐ ܐܝܬܢ، ܡܨܐ ܠܗܘܢ ܓܘ ܚܕ ܠܝܠܐ ܩܕ ܓܪܕܝ ܗܘܘ ܠܗ ܟܪܣܛܝܢܘܬܐ، ܩܕ ܡܪܩܝ ܗܘܘ ܠܗܘܢ ܟܪܣܛܝܢ̈ܐ ܡܢ ܓܘ ܕܐܗܐ ܡܕܝܢܬܐ ܬܫܥܝܬܢܝܬܐ. ܘܐܕܝܐ ܓܘ ܚܒܘܪ. ܓܘ ܕܗܘ ܕܘܟܐ ܕܡܢܗ ܥܪܩ ܠܗܘܢ ܟܪ̈ܣܛܝܢܐ ܡܢ ܒܝܬ ܢܗܪܝܢ ܘܚܫ ܠܗܘܢ ܬܡܐ ܘܒܢܐ ܠܗܘܢ، ܒܢܝܐ ܠܗܘܢ ܗܝ ܕܘܟܐ ܕܝܗܘܐ ܚܪܒܐ ܘܟܘܠ، ܘܥܒܝܕܐ ܠܗܘܢ ܕܘܟܐ ܕܡܥܡܪܬܐ ܘܕܘܟܐ ܕܛܥܘܢܬܐ ܘܦܐܪ̈ܐ. ܒܚܙܝܐ ܝܘܚ ܐܕܝܘܡ ܝܘܡܐ ܡܢ ܬܡܐ ܙܐ ܒܥܝ ܓܪܕܝ ܠܗܘܢ ܘܒܥܝ ܡܩܝܡܝ ܠܗܘܢ ܘܒܥܝ ܒܪܒܙܝ ܠܢ. ܐܝܬܠܢ ܗܝܒܝ، ܒܛܠܒܐ ܝܘܚ ܡܢ ܡܪܝܐ ܩܕ ܗܠ ܠܐܟܐ ܘܒܣܐ، ܩܕ ܡܬܬܚ ܩܐ ܕܐܗܐ ܕܘܢܚܐ، ܩܕ ܟܠܐ ܐܗܐ ܕܘܢܚܐ، ܪܥܫܝ ܟܠܗ ܚܝܠܘ̈ܬܐ ܕܐܗܐ ܕܘܢܝܐ ܘܓܪܒܝ ܕܥܒܕܝ ܚܕ ܡܢܕܝ. ܐܝܢܐ ܠܐ ܝܠܗ ܐܚܟܝ ܒܟܟܐ ܡܨܝ ܝܢ ܒܐܣܒܒ، ܒܚܝܠܐ ܕܐܝܕܐ ܡܨܐ ܐܢܫܐ ܡܗܟܠܝ ܠܗ، ܐܠܐ ܐܘܦ ܙܐ ܒܚܝܠܐ ܕܬܚܡܢܬܐ، ܒܚܝܠܐ ܕܗܘܢܐ. ܐܗܐ ܦܨܠܐ ܬܚܡܢܬܐ ܫܢܝܣܬܐ ܕܐܝܬܠܗܘܢ ܐܢܝ ܐܢܫ̈ܐ، ܓܪܓ ܥܡ ܕܘܢܝܐ ܐܕܝܘܡ ܝܘܡܐ ܓܪܒܐ ܩܕ ܒܚܝܠܐ ܕܬܚܡܢܬܐ ܨܦܝܝ ܫܒܩܐ ܩܕ ܪܥܫܝ. ܐܝܐ ܩܝܪܐ ܝܠܗ ܡܢ ܓܒܐ ܡܫܝܚܝܐ ܣܘܝܕܝܐ، ܟܠܝܐ ܝܠܗ ܠܐܟܐ ܘܡܚܙܘܝܐ ܣܢܕܬܐ ܩܐ ܥܡܐ ܐܬܘܪܝܐ ܘܩܐ ܥܡܐ ܡܫܝܚܝܐ. ܘܗܡܙܘܡܐ ܝܠܗ ܒܘܬ ܩܛܠ ܥܡܐ ܡܫܝܚܝܐ ܡܢ ܩܕܡ 100 ܫܢ̈ܐ، ܘܒܐܡܪܐ ܝܠܗ ܘܐܗܐ ܡܢܕܝ ܒܬܢܝܐ ܝܠܗ ܐܕܝܘܡ ܝܘܡܐ ܓܘ ܐܩܠܝܡܐ ܕܚܒܘܪ، ܘܐܝܟܐ ܕ100 ܦܪ̈ܨܘܦܐ ܦܝܫܐ ܝܢܐ ܐܣܝܪ̈ܐ ܘܥܘܡܪ̈ܢܐ ܦܝܫܐ ܡܘܩܕܐ. ܘܩܛܠ ܥܡܐ ܣܝܦܐ ܬܡܘܡܐ ܝܠܗ ܗܠ ܐܕܝܘܡ ܝܘܡܐ. ܘܬܡܐ ܐܢ ܕܘܟܢ̈ܐ ܕܡܫܝܚܝ̈ܐ ܚܝܐ ܝܢܐ ܒܐܠܦ̈ܐ ܫܢ̈ܐ ܦܝܫܐ ܝܢܐ ܡܕܘܟܝܐ ܡܢ ܡܫܝܚܝ̈ܐ. Därför en mänsklig, religiös och kulturell tragedi. Och katastrofen berör oss här hemma i Sverige. Via TV, via sociala medier, men också mitt ibland oss. Jag har haft förmånen att vara medlem av den svenska regeringen och rest runt ganska mycket i Sverige och träffat många människor som har direkta rötter, kopplingar, släkt och vänner i Syrien och Irak. Men även här i Jönköping känner jag många med de kopplingarna.